ພໍດີແຟນເຮົາໄປໄດ້ມັນຫວານຍີ່ປຸ່ນມາ, ເຮົາກໍເລີຍຊິເອົາໄປອົບໃນໝໍ້ທອດໄຮ້ນ້ຳມັນ. ແຟນຂ້ອຍໄປຊື້ມັນຫວານຍີ່ປຸ່ນແບບບຸບເຟຫັ້ນນາ, ລາຄາ 199 ແລ້ວເຂົາກໍຊິໃຫ້ຖົງມານ້ອຍໆໜຶ່ງດອກ, ໃຫ້ຈັບມັນໃສ່ໃນຖົງຫັ້ນ. ແລ້ວມັນຫວານຍີ່ປຸ່ນກໍຄືມີແຕ່ຫົວໃຫຍ່ໆ. ກ່ອນທີ່ເຮົາຊິເອົາໄປອົບ ເຮົາກໍເອົາຟອຍແລັບມ້ຽນກ່ອນເນາະ. ດຽວເຮົາຊິໃຫ້ເບິ່ງ, ອັນນີ້ກໍຄືຫົວດຽວໄດ໋, ເຕັມໝໍ້ເລີຍ. ໃຜມີເມນູມັນຫວານຍີ່ປຸ່ນໃຫ້ເຮັດກໍຄືແນະນຳມາໄດ້ເດີ, ເພາະວ່າເຮົາຢ້ານກິນບໍ່ທັນ, ຢ້ານລາຂຶ້ນຊະກ່ອນ, ມັນຫຼາຍແຮງອີ່ຫຼີ. ຕອນທີ່ເຮົາອົບມັນກໍຄືອົບດົນເຕີບຢູ່ໃດ໋, ຢາກໃຫ້ມັນເນື້ອຊ່ຳຫັ້ນນາ, ມັນຈັ່ງແຊບ. ອັນນີ້ກໍຄືເປັນແບບບຸບເຟທີ່ແຟນຂ້ອຍຫຍິບໄດ້, ກໍຄືຫຼາຍແຮງວ່າຊິເຮັດຂະໜົມແລ້ວກໍຊິເອົາໄປແຈກຄົນອື່ນກິນນຳ. ອັນນີ້ເຮົາອົບປະມານຊົ່ວໂມງກວ່າໆເນາະ, ແລ້ວຫົວມັນກໍໃຫຍ່ແຮງ, ມັນເລີຍບໍ່ຊ່ຳ. ທີ່ຈິງເຮົາຊິອົບຕໍ່ກໍໄດ້ເນາະ, ແຕ່ວ່າເຮົາຂີ້ຄ້ານແລ້ວ, ກໍເລີຍເອົາກິນເລີຍ. ໃຜມີວິທີເຮັດໃຫ້ເນື້ອຊ່ຳກໍຄືບອກກັນໄດ້ເດີ, ເຮົາກໍຊິເອົາໄປເຮັດຕາມຫັ້ນນາ. ເນື້ອມັນຕອນນີ້ກໍຊິອຸ່ນໆ ກໍຄືແຊບຢູ່. ແລ້ວເບິ່ງອອເກດກໍກິນຄຳໜຶ່ງແລ້ວກໍແລ່ນ, ແລ້ວກໍກັບມາກິນໃໝ່. ຕະກີ້ຕອນທີ່ເຮົາຍັງບໍ່ໄດ້ທ້ອງກໍບໍ່ໄດ້ມັກເດັກນ້ອຍໃດ໋. ຄຳຖາມວ່າຕອນນີ້ມັກແລ້ວບໍ່? ກໍຍັງຄືເກົ່າ, ມັກແຕ່ລູກຕົວເອງນັ້ນແຫຼະ. ໃນສາຍຕາເຮົາກໍຄືລູກຜູ້ອື່ນກໍຍັງຊື່ໆຄືເກົ່າເນາະ, ເພາະວ່າເຮົາກໍບໍ່ໄດ້ລ້ຽງມາແຕ່ນ້ອຍຫັ້ນນາ. ແຕ່ພໍເຮົາມາເບິ່ງລູກຕົວເອງເຮັດຫຍັງກໍເປັນຕາແພງ, ຍົກເວັ້ນຕອນທີ່ໂວຍວາຍນັ້ນແຫຼະ. ພໍ່ແມ່ຂອງລູກຜູ້ອື່ນກໍຊິເປັນຄືເຮົານີ້ແຫຼະ.